ມາຕໍ່ກັນອີກຮອບແລງພີ່ນ້ອງ ຮອບຄ່ຳນີ້ມາແລງເນາະ 3 ໂມງກວ່າຕອນນີ້ ເພາະວ່າມັນແດດພີ່ນ້ອງ ກໍເລີຍພາກັນລົງມາຄ່ຳແດ່ເນາະ ໄປທຳມາຂາດ ໄຖປ່ຽນຄົນລະຄັນ ເບິ່ງ ຕ້ອງເກັ່ງພີ່ນ້ອງ ເພາະວ່າຢູ່ກັນສອງເຖົ້າເດ້ ຜົວເມື່ອຍເມຍກໍປ່ຽນຊີ້ເດ້. ຮອບແລງຄາດພີ່ນ້ອງ ພໍ່ເຖົ້າເລີນລາວຊິຫຍອດເຂົ້າແລ້ວ ລຸຍກັນຕໍ່ອີກຮອບແລງ ຕຽມເຄື່ອງຫຍອດ ຫຼາຍຄົນວ່າຢາກເຫັນຕອນຫຍອດພີ່ນ້ອງເນາະ ແລ້ວຊິຖ່າຍໃຫ້ເບິ່ງພີ່ນ້ອງ ຕອນຫຍອດ. ດຽວຖ້າເບິ່ງພໍ່ເຖົ້າເລີນຫຍອດເຂົ້າພີ່ນ້ອງ ວ່າຊິເປັນແນວໃດ. ບອຍກໍຍັງບໍ່ເຄີຍເຫັນຄືກັນເນາະ ບໍ່ເຄີຍເຫັນເຂົາຫຍອດເຂົ້າຈັກເທື່ອ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ທຸກຄົນເນາະ ສະບາຍດີຍາມແລງພີ່ນ້ອງ. ພໍ່ເຖົ້າເລີນຢືມລົດໄຖພໍ່ເຖົ້າສີມາອີກຄັນໜຶ່ງ ຄັນໜຶ່ງນະໄວ້ໄຖ ຄັນໜຶ່ງໄວ້ຄາດເນາະ ມັນຈັ່ງສະບາຍ ຈັ່ງບໍ່ຍາກ. ແບບວ່າປ່ຽນ ໄຖນາວ່າເມື່ອຍແລ້ວພີ່ນ້ອງ ປ່ຽນແນວຄາດ ປ່ຽນແນວໄຖນີ້ເມື່ອຍພີ່ນ້ອງ ຍໍເນາະ. ຄັນລົດໄຖສອງຄັນນີ້ສະບາຍເຮັດນາ ເວລາອັນນັ້ນໄຖນັ້ນໄຖນີ້ກໍບໍ່ຍາກປັບເນາະ ຄົນລະຄັນ. ຄາດໄດ້ເອົາລະອຽດພຽງແລ້ວບໍ່? ເອົາຖົ່ວລະຢາ. ຊິຢອດບໍ່ພໍ່ເຖົ້າບັດນີ້? ມີບໍ່ຜູ້ປ່ຽນ? ນອນຖ້າຊິເພິ່ນບໍ່ລົງມາຈັກເທື່ອພີ່ນ້ອງ ຮ້ອນແດດສົງໄສ. ຜູ້ປັບລົດໄຖເດ້ນີ້ ໃຫ້ລາວຈ້ອນຄັນບໍ່? ຈ້ອນຄັນບໍ່ເປັນ ໄຖຢ່າງດຽວ. ແລ້ວເນາະ ເອົາຄົນ ຢ້ານຄັນນາຂາດບໍ່? ອັນນີ້ລາວຄາດແລ້ວລະພີ່ນ້ອງ ຄາດແລ້ວເບິດຊະກ່ອນບໍ່ ຈັ່ງຊິຫຍອດ. ຫຍອດບໍ່ຍາກເນາະ ເພາະວ່າໃຊ້ເຄື່ອງຫຍອດພີ່ນ້ອງ. ສະຫຼຸບຊິເຮັດນາຫຍອດເບິດເລີຍແມ່ນບໍ່? ຂຶ້ນໄປຮອດຫົວ ແຕ່ວ່າສະຫຼຸບໄດ້ໄຖເບິດນີ້ບໍ່? ຕາເລີນລະມາ ຫາກະໄດ້ຄາດສອງໄຮ່ພີ່ນ້ອງ. ອັນນີ້ໄຮ່ທີສາມເນາະ ທີ່ໄຖກັນມື້ເຊົ້ານັ້ນນະ. ຄາດບໍ່ຍາກດອກ ດິນຍັງຊຸ່ມຢູ່ ມັນເປັນດິນຊາຍເນາະ. ຄາດບໍ່ຍາກປານໃດ ມັນບໍ່ຍາກຄືຕອນໄຖຫຸດເນາະ. ນາທີ່ເຮົາໄດ້ໄຖຫຸດແລ້ວ ແລ້ວເຮົາມາໄຖນີ້ໄຖບໍ່ຍາກນະ. ເອົາເບິ່ງແມ່ນເຂົາມາໄຖ ດຽວຊິໃຫ້ເພິ່ນໄຖຊະກ່ອນ ຈັກໜ້ອຍພໍຊິປ່ຽນໄປ. ຜູ້ໃດຢາກເບິ່ງຕອນຫຍອດກະຖ້າເບິ່ງ EP ໜ້າພີ່ນ້ອງ. ໄຖແລ້ວຄາດແລ້ວພຸ້ນລະ ຂັ້ນຕອນສຸດທ້າຍເນາະ. ຂັ້ນຕອນການຄາດສຸດທ້າຍ ບໍ່ແມ່ນ ຂັ້ນຕອນການຫຍອດນີ້ຮອບສຸດທ້າຍ. ບໍ່ຕ້ອງຫ່ວງພີ່ນ້ອງ ຂ້ອຍກໍຖ້າເບິ່ງຢູ່ວ່າຊິເປັນແນວໃດ. ບໍ່ເຄີຍຢອດຈັກເທື່ອ ບໍ່ເຄີຍເຫັນ. ບ້ານເຮົານີ້ກໍໜ້ອຍພີ່ນ້ອງ ຊິມີຄົນຢອດເຂົ້າ ສ່ວນຫຼາຍເຮັດນາຫວ່ານກໍມີແຕ່ຫວ່ານຢ່າງດຽວເດ້ ນາຢອດນີ້ຫາເບິ່ງຍາກເນາະ ຢອດເຂົ້າໜ້ອຍແຮງ. ສ່ວນມາກກໍມີແຕ່ຫວ່ານເນາະ ເຂົາເຈົ້າຫວ່ານກໍມີແຕ່ເຂົາເຈົ້າໄຖແລ້ວ ແລ້ວເຂົາເຈົ້າຫວ່ານເຂົ້າ ຫວ່ານເຂົ້າແລ້ວເຂົາເຈົ້າກໍຄາດເລີຍເດ້ ເປັນນາຫວ່ານເນາະ ແບບນັ້ນ. ແຕ່ນາຢອດນີ້ຄາດແລ້ວຈັ່ງມາຢອດເຂົ້າ. ໃຫ້ລາວລອງເບິ່ງດູຈັກໄຮ່ ໃຫ້ແມ່ເຖົ້າມາລອງເບິ່ງກ່ອນຈັກໄຮ່ພໍ່ເຖົ້າ ມັນຊິເປັນແນວໃດ? ແລ້ວຢູ່ບໍ່? ບໍ່. ພໍ່ຕາເລີນມາລຳລາວບໍ່ແລ້ວໄຮ່ລາວ ໄປຖ້າເບິ່ງພີ່ນ້ອງ. ອ້າວ ລ້ຽວ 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 ອ້າວ ອ້າວ ຜົວໄຖເມຍຄາດ ເມຍໄຖຜົວຄາດ ເຮັດສອງເຖົ້າ. ນາສອງເຖົ້າພີ່ນ້ອງ. ອັນແລ້ວໄດ້ລູກໜ້ອຍຄົນໂພດ ໄດ້ລູກຊາຍຜູ້ດຽວ ເອົາເມຍແລ້ວແລ້ວ. ບອຍກໍຊິມາຊ່ອຍເພິ່ນນີ້ແຫຼະພີ່ນ້ອງ ມື້ອື່ນກໍຈະຊິມາອີກເນາະ ຄັນວ່າເພິ່ນຍັງບໍ່ແລ້ວ ບໍ່ຮູ້ວ່າເພິ່ນຊິຫວ່ານຮອດພຸ້ນຮົ້ວບໍ່ເນາະ ແຕ່ວ່າເພິ່ນຄິດວ່າເພິ່ນຊິຫວ່ານຮອດຮົ້ວນັ້ນແຫຼະ ນາໃນບ່ອນຮົ້ວນະຊິດຳເອົາຈັ່ງຊີ້ເດ້ ສ່ວນແຖວນີ້ນະກໍຊິຫວ່ານຢອດເອົາ. ຫ້າມ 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 ມັນຫ້າມ ມັນຫ້າມ ລ້ຽວບໍ່ທັນ. ບອຍເບິ່ງຊ່ວງນະຫ້າມແນ່ນອນພີ່ນ້ອງ ລ້ຽວ ລາວລ້ຽວນຳບໍ່ທັນ. ຫາກະເຫັນລາວໄຖນານີ້ແຫຼະ ປົກກະຕິກະຕາເລີນໄຖຜູ້ດຽວ ຄາດຜູ້ດຽວ ແຕ່ວ່າລອບນີ້ລາວຟ້າວອີກແລ້ວມັ້ງ ເຮັດກັນແບບອັນນັ້ນເນາະ. ຫາກບອຍໄຖກໍແປັບດຽວນະພີ່ນ້ອງເນາະ ໃຫ້ເພິ່ນໄຖຊະກ່ອນ ເບິ່ງແມ່ເຖົ້າມາໄຖກ່ອນ ຈັກຄືເພິ່ນຊິໄຖຮອດໄຮ່ໃດລະ ບອຍກໍບໍ່ຮູ້ ບໍ່ໄດ້ຖາມເພິ່ນ ຄັນບໍ່ເພິ່ນບໍ່ປ່ຽນແຜນໃໝ່ ໄຖສອງຄັນ. ຄັນມີເງິນເດ້ເນາະພີ່ນ້ອງ ຢາກໄດ້ລົດໄຖເດ້ ຈັ່ງລົດໄຖກໍຈັ່ງແມ່ນແພງ ໄຖກໍມື້ໜຶ່ງກໍຢູ່ລາວແພງກວ່າຢູ່ໄທອີກພີ່ນ້ອງເນາະ. ລົດໄຖອັນນີ້ນະ 80,000 ພຸ້ນ RT ນີ້ ຂອງໄທຄູໂບຕ້າ ແພງເດ້ລົດໄຖນີ້ກໍໄດ້. ໄດ້ລົດໄຖອີກເດ້ເນາະພີ່ນ້ອງ ຈັກຄັນ ມາໄຖນາເຮັດນານີ້ຄືຊິສະບາຍ. ພຸ້ນພີ່ນ້ອງ ພໍ່ເຖົ້າສີຂ້ອຍ ເຖົ້າສີຂ້ອຍນະມາຂຸດຕໍ່ ມາປ້ານຄັນນາ ມື້ນີ້ລາວວ່າງ ມາຂຸດຕໍ່ປ້ານຄັນນາ ພໍ່ເຖົ້າສີພີ່ນ້ອງ ລາວດຸປ້ານຄັນນາຄູ່ປີ ລາວບໍ່ປ່ອຍໃຫ້ຄັນນາລາວແຟບແມ້ແຕ່ນິດດຽວ ຄະ ປ້ານຢ່າງດຽວພີ່ນ້ອງ ລາວດຸປ້ານຄັນນາ ເຫັນບໍ່? ລາວລົງມາປ້ານຫວ່າງຄ່ຳ ມື້ເຊົ້າລາວບໍ່ໄດ້ລົງມາ ລາວມາລົງມາປ້ານຕອນຄ່ຳ ເຫັນບໍ່? ແບບມັກຈົບ ອາຊີບລາວພີ່ນ້ອງ ອາຊີບປ້ານຄັນນາ. ເລື່ອງປ້ານຄັນນານີ້ຫາຍຫ່ວງ ເຖົ້າສີຈັດການ. ແລ້ວໃຫ້ຢູ່ບໍ່? ເບິ່ງຊົງແລ້ວພໍ່ເຖົ້າເລີນລາວໜ້າຊິເຮັດຮອດພຸ້ນລະພີ່ນ້ອງ ລາວຈັ່ງວ່າໃຫ້ໄຖໄປຮອດ. ໃຫ້ແມ່ເຖົ້າມາແລ້ວໃຫ້ນີ້ກ່ອນບໍ່ ຈັ່ງຊິໄຖ. ໄຖຄົນລະຄັນເລີຍກັບພໍ່ເຖົ້າເລີນ. ພໍ່ເຖົ້າເລີນຂາດບອຍໄຖ ແລ້ວແປັບດຽວ ບໍ່ເກີນ 2 ມື້ນະ ຄັນວ່າບອຍມາຄູ່ມື້ ຄິດວ່າ. ໄຖສອງຄັນມັນໄວພີ່ນ້ອງ ມັນບໍ່ຍາກ ຄັນດຽວນະ. ຄັນລົດໄຖສອງຄັນບໍ່ຮອດ 2 ມື້ນະ ນາລາວໜ້ອຍດຽວນະ. ລົດໄຖຄັນດຽວນີ້ໃຊ້ເວລາເຫິງ. ຍາມໄຖນານີ້ບໍ່ໄດ້ຄິດງໍ້ຫຍັງພີ່ນ້ອງ. ທຸກຄົນເຄີຍ ຜູ້ໃດເຄີຍໄຖນານະ ຊິຄິດງໍ້ຄືກັນກັບບອຍຢູ່ ຄິດວ່າເນາະ. ເວລາເຮົາໄຖນາລະຂີ້ຄ້ານ ຂີ້ຄ້ານພີ່ນ້ອງ ອັນ ຕ້ອງມາຍໍພານໄຖອອກ ແລ້ວປ່ຽນເອົາຄາດມາໃສ່ ປ່ຽນເອົາຄາດແລ້ວກໍຕ້ອງມາຍໍພານໄຖມາໃສ່ຊີ້ເດ້. ບາດໄຖບາດຄາດຢູ່ແນວນີ້ນະ ເມື່ອຍ ເມື່ອຍພີ່ນ້ອງ ຍໍໄຖກັບຍໍຄາດມາສົບນີ້ນະ ມາສົບໃສ່ລົດໄຖ. ໄຖນາຍັງວ່າເມື່ອຍແລ້ວ ມາຍໍພານໄຖໃສ່ນີ້ ເມື່ອຍພີ່ນ້ອງ ມາຍໍຄາດອີກ ໂອ້ ບໍ່ ເມື່ອຍກວ່າໄຖນາອີກ. ຄວັນກຸບໆ. ເປັນເມຍຊ່າງ ເປັນທຸກຢ່າງພີ່ນ້ອງ ຕ້ອງເກັ່ງທຸກຢ່າງ. ຜົວພາເຮັດງານກໍ່ສ້າງ ເມຍກໍເຮັດໄດ້ພີ່ນ້ອງ. ຜົວພາໄຖນາ ເມຍກໍເຮັດໄດ້ ເມຍກໍໄຖໄດ້ຄືກັນ. ຂໍໃຫ້ຜົວໄດ້ເຊົາເມື່ອຍ ລາວກໍໄດ້ຊ່ອຍກັນເນາະ. ນີ້ແຫຼະພີ່ນ້ອງ ຄົນເຮົາເຖົ້າມາແລ້ວກໍລູກເຕົ້າກໍໄປທຳງານເນາະ. ຄົນແບບ ຄົນບ້ານນອກບ້ານນາຄືເຮົາ ຊິແບບນີ້ແຫຼະພີ່ນ້ອງ. ເຂົາມີລູກມີເຕົ້າ ເຂົາໃຫຍ່ ເຂົາມີຄອບຄົວ ແລ້ວກໍເຂົາກໍ ຖ້າລູກຜູ້ຊາຍເຂົາກໍໄປຢູ່ກັບເມຍຈັ່ງຊີ້ ຄອບຄົວ. ບາງຄົນເຂົາກໍໄປທຳງານຫາເງິນລ້ຽງຄອບຄົວ ລ້ຽງລູກລ້ຽງເຕົ້າ ເປັນເລື່ອງປົກກະຕິ. ເຖົ້າມາກໍຕ້ອງໄດ້ຢູ່ສອງເຖົ້າແບບນີ້ລະ ຊ່ອຍກັນເຮັດເນາະ. ແລ້ວຢູ່ເດ້. ຄະນາຂາດແທ້ໆ ແລ້ວລ້ຽວໄປເບິ່ງຄະນາພີ່ນ້ອງ. ເອົາ ເບິ່ງກັນໄປ ເປັນກຳລັງໃຈໃຫ້ທຸກຄົນພີ່ນ້ອງ. ມີເງິນ ໂອ້ ມີເງິນເອີຍ ມີເງິນກໍອອກມານຳ. ຮະ ເອົາຫຍັງວະ ເອົາຍິ້ມດູ ນັ່ງລົງ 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 ຍິ້ມໃສ່ກ້ອງເບິ່ງດູ ນັ່ງລົງ ນັ່ງລົງ ເອີ ຍິ້ມ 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 ມີເງິນ ນັ່ງລົງ ນັ່ງລົງ ເຮີ ນັ່ງລົງ ຍິ້ມ ນັ່ງລົງແລ້ວຍິ້ມ ເອີ ຫັນມາ ເອີ ເບິ່ງບາດເພິ່ນພີ່ນ້ອງ ຈັກເປັນຫຍັງ ຢາກຄືອີ່ຫອມຄົບ ເປັນບາດ. ອັນນີ້ກໍກຳລັງຂາດຢູ່. ສອງເຖົ້າເພິ່ນລົງມືກ່ອນ ດຽວບອຍຊິໄປປ່ຽນ. ສະຫຼຸບຊິຫວ່ານຂຶ້ນໄປຮອດຮົ້ວບໍ່ ພໍ່ເຖົ້າ? ເອີ ໂອເຄ. ເອີ ລອງເບິ່ງ ເອີ ຊອມເບິ່ງ ພໍ່ເຖົ້າລາວວ່າຊອມເບິ່ງ ພີ່ນ້ອງ ລອງເບິ່ງປີນີ້ ຊິຫວ່ານຂຶ້ນຮອດຮົ້ວ ສະຫຼຸບເນາະ. ດຽວໄປໄຖນາກ່ອນພີ່ນ້ອງ ບັດນີ້ເນາະ ໄຖປ່ຽນເປັນເຂົ້າມາກ່ອນ. ລາວໄຖບໍ່ແລ້ວດອກ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ບ່າວອອຍແດ່ເດີເນາະພີ່ນ້ອງ. ໄປແລ້ວ ສະບາຍດີ.